ເປັນຜີເປດ ສາມະເນນເປັນຜີເປດ ໃນຕອນເປັນຄົນພາວະນາໜ້າຕາໃສ ເປັນພະນະ ເປັນຄູບານີ້ແຫຼະ ໄປຫຼົງໃນປ່າ ຫຼົງໃນປ່າແລ້ວຫິວເຂົ້າ ຕາຍໄປເປັນຜີເປດ ນຳຄວາມຢາກ ເລີຍເປັນຜີເປດ. ແລະມັນລຳບາກເດ້ ເຫັນບໍ່? ຕອນເວລາຄົນຊິຕາຍ ເຂົາປ້ອນເຂົ້າເພື່ອຫຍັງ? ເພື່ອບໍ່ໃຫ້ຄົນຫິວ. ຫິວແລ້ວ ມັນບໍ່ຫິວ ມັນບໍ່ເປັນຜີເປດ ຕອນເວລາຕາໃກ້ຊິຕາຍນະ. ແຕ່ມັນກິນໄດ້ບໍ່ເທົ່ານັ້ນແຫຼະ. ໃຫ້ກິນນ້ຳຄັ້ງສຸດທ້າຍ ເພື່ອບໍ່ໃຫ້ຫິວ ເພື່ອບໍ່ໃຫ້ເປັນຜີເປດ. ນ້ຳຢອດໃສ່ປາກ. ເພາະສະນັ້ນຕັ້ງໃຈປະຕິບັດ. ສາທຸ.